ຍ່າງໄປເບິ່ງຕູ້ເຢັນ ຮູ້ສຶກວ່າມັນເລີ່ມນະຮົກແລ້ວໄອ້ນ້ອງເອີຍ. ມື້ນີ້ແຫຼະຊິທຳການທຳເມນູລ້າງຕູ້ເຢັນ ມັນມາອີກແລ້ວ. ຫາກິນນຳຂີ້ຕາໄຟ. ມື້ນີ້ຊິພາມາເຮັດເມນູເລີ ໄອ້ນ້ອງລອງຕັ້ງຊື່ເບິ່ງເດີໄອ້ນ້ອງເດີ ເພາະວ່າບໍ່ຈັກຊິເອີ້ນມາແບບເລີຄືດຽວຫັ້ນນະ. ມາເບິ່ງວັດຖຸດິບກັນເລີຍໄອ້ນ້ອງ. ໄປ ອັນດັບແລກກັນນະ ມີໝູສາມຊັ້ນຫັ້ນນະ ຊອຍໄວ້ຮຽບຮ້ອຍໄດ໋. ມີຜັກຊີລາວ ຜັກອີ່ຕູນຳ ຫອມແດງ ຫົວສີເຂີ ໝາກເຜັດຫ້າວພ້ອມ ແລ້ວກໍມີໝາກເຂືອເປາະຫັ້ນນະໄອ້ນ້ອງ. ເລີ່ມກັນເລີຍ. ຂ້ອຍນະເອົາຫອມແດງກັບໝາກເຜັດຫ້າວ ດຶກລົງໄປນຳຄົກ ຕຳໃຫ້ມັນລະອຽດສາກ່ອນຫັ້ນນະ. ໜ້າຕາກໍອອກມາປະມານນີ້ຫັ້ນນະໄອ້ນ້ອງ. ຫຼັງຈາກຫັ້ນກໍນະເອົາຫົວສີເຂີມາທຸບສາກ່ອນໄດ໋ ແລ້ວກໍເອົາໝໍ້ໄປຄ້າງໄຟ. ຫຼັງຈາກຫັ້ນກໍເອົາໝາກເຜັດທີ່ຕະເຮົາຕຳ ດຶກລົງໄປນຳໝໍ້ເລີຍຫັ້ນນະ. ເອົານ້ຳມາຈົ່ງລ້າງຄົກ ເປັນນ້ຳລ້າງຄົກຈັກໜ້ອຍໄອ້ນ້ອງເອີຍ. ຫຼັງຈາກນັ້ນກໍດຶກຫົວສີເຂີລົງໄປ ຖ້າໃຫ້ນ້ຳມັນເດືອດ ແລ້ວກໍເອົາໝູສາມຊັ້ນທີ່ຕະເຮົາຊອຍໄວ້ລົງໄປຂົ້ວສາກ່ອນຫັ້ນນະ. ຈັກຂົ້ວຫຼືແກງດອກ ເວົ້າມົ້ວໄປ. ປຸງລົດດ້ວຍຜົງນົວ ຕາມດ້ວຍນ້ຳປາແດກໜຶ່ງຈອງເຄິ່ງນະຄັບ ຫຼືວ່າຕາມໄອ້ນ້ອງຕ້ອງການເລີຍໄອ້ນ້ອງເອີຍ. ບາດນີ້ກໍແກງໄປ ອ້ອມໄປຈົນໝູເກືອບນະສຸກ ແລ້ວກໍດຶກໝາກເຂືອເປາະລົງເລີຍໄອ້ນ້ອງເອີຍ. ບາດນີ້ຕະເຮົານະແກງຈົນໝາກເຂືອເປາະມັນສຸກພຸ້ນໄດ໋ໄອ້ນ້ອງເອີຍ. ຈັ່ງຊີມເບິ່ງຫັ້ນນະ ທຳກາວ່າລົດຊາດມັນໄດ້ທີ່ໂອເຄແລ້ວແຊບ. ດຶກຜັກຊີລາວລົງໄປກັບຜັກອີ່ຕູນຳ ນັບ 1 ຮອດ 200 ໄອ້ນ້ອງ. ຫຼັງຈາກຫັ້ນກໍປິດໄຟ ຕັກໃສ່ຖ້ວຍພ້ອມເສີບເລີຍໄອ້ນ້ອງເອີຍ. ເປັນນະເລີກັບເມນູນີ້ ແຕ່ເຈົ້າວ່າມັນສົມຄວນທີ່ຊື່ວ່າເມນູເລີໄອ້ນ້ອງ? ລອງຄອມເມັນໄວ້ແດ່ເດີ. ເອົາ ຄັນມັກຄລິບນີ້ກໍຢ່າລືມກົດໄລກົດຫົວໃຈ ເພື່ອເປັນກຳລັງໃຈໃຫ້ຂ້ອຍແດ່ເດີ. ເອົາ ຢ່າເວົ້າຫຼາຍໄອ້ນ້ອງເອີຍ ຂໍໂຕຂໍອະນຸຍາດບາດຄຳໄປກິນເຂົ້າ. ທ້າຍນີ້ກໍມາເດີກິນເຂົ້າ.